ຄົນທັງຫຼາຍເຂົ້າໄປຕິດມານຢາໃນສະມາທິ ເຂົ້າໃຈວ່າເຈົ້າຂອງຮູ້ນັ້ນເຫັນນີ້ ເປັນຈັ່ງຊັ້ນເປັນຈັ່ງຊີ້. ຮູ້ກໍຮູ້ເຖາະ ຮູ້ວາລະຈິດຂອງທຸກຄົນ ຮູ້ຄວາມຄິດເບິດທຸກຄົນຢູ່ໃນນີ້ກໍຊ່າງ ເຈົ້າຂອງຍັງທຸກຢູ່ນັ້ນນະ ຊິຮູ້ໄປຫຍັງ? ຕາທິບເຫັນເບິດທຸກຢ່າງກໍຊ່າງ ບໍ່ໄດ້ມີປະໂຫຍດຫຍັງສຳລັບຕົນເລີຍ ຄົນອື່ນພ້ອມພຸ້ນລະ. ດີບໍ່ດີເປັນໂທດ ສ່ວນມາກຊິເປັນໂທດ. ຖ້າຮູ້ວ່າເຂົາເຮັດຈັ່ງຊັ້ນຊິໄປທັກທ້ວງເຂົາໂລດ ເຂົາກໍກຸ້ມໃຈເພາະເຂົາເນາະ. ບາງທີເປັນນຳບັກຫ່ານັ້ນລະ ມາວ່າກູຈັ່ງຊັ້ນຊິ ເຂົາມາຂ້າຊ້ຳກໍມີເດ້. ກູກໍເຄີຍເປັນມາແຮງຢູ່ເດ້ແນວນີ້ ໄປທ້ວງຄົນຜູ້ນັ້ນຜູ້ນີ້ ຊິຕາຍມື້ນັ້ນມື້ນີ້ ວັນທີເທົ່ານີ້ ບອກວັນເວລາຖືກເບິດ. ເອົາວ່າໄປວ່າມາ ເຂົາວ່າກູເປັນປອບ ມັນກໍຮູ້ແລ້ວມັນເປັນປອບ ມັນມາກິນເອງວ່າຊັ້ນ. ນັ້ນ ນີ້ເຫັນໂທດ ເຫັນບໍ່? ນີ້ແຫຼະຄວາມອວດດີ ຄວາມອວດດີ ເຂົາຊິຂ້າຊ້ຳ ຈັກວ່າລະ ເຂົາມາຍິງອີ່ຫຼີເດ້ລະ ບໍ່ວ່າແຕ່ເຂົາຊິຂ້າ ເປັນຈັ່ງຊັ້ນ. ນັ້ນແຫຼະ ເຮົາມາເຫັນໂທດໂຕນີ້ແລ້ວ ກໍມັນຊິຮູ້ໄປຫຍັງ? ຮູ້ແລ້ວເຈົ້າຂອງຍັງທຸກຢູ່ ຮູ້ແລ້ວເຈົ້າຂອງເດືອດຮ້ອນເນາະ. ຈັ່ງຊັ້ນ ສູ້ຮູ້ເຈົ້າຂອງວ່າສິ່ງນີ້ເຮົາຄວນລະຕ່າງຫາກບໍ່ໄດ້ ຮູ້ເຈົ້າຂອງຕົງນີ້ຕ່າງຫາກ. ເຈົ້າຊິຈຳໄດ້ທັງເບິດກໍຊ່າງ ເຈົ້າຊິຫູທິບຕາທິບກໍຕາມ ເຈົ້າຊິເຫາະເຫີນເດີນອາກາດ ຍ່າງຜ່າປະຕູໄປ ຜ່ານພູເຂົາໄປໄດ້ກໍຕາມ ຫາຍໃຈໃນນ້ຳໄດ້ກໍຕາມ ຂ້ອຍກໍຫາຍໃຈໄດ້ພໍແຮງແລ້ວ ຂ້ອຍກໍຮູ້ແລ້ວ ຂ້ອຍກໍຍັງທຸກຢູ່ນີ້ນາ. ຝຶກນີ້ ຝຶກວ່າ ເຮັດມາເບິດທຸກຢ່າງແລ້ວ ເບິດ ນັ່ງສະມາທິໃນນ້ຳມື້ນີ້ ທີແລກນັ່ງໃນອ່າງ ຈັກຫາແນວກຳໄວ້ຈັ່ງຊີ້ ແລ້ວຈັ່ງຄ່ອຍກັ້ນລົມຫາຍໃຈຂຶ້ນ ຈັກບໍ່ລະ? ຝຶກໄດ້ 5 ນາທີ ຂຶ້ນມາໃໝ່ ໄດ້ 10 ນາທີ ຂຶ້ນມາໃໝ່ ນີ້ເຮັດໄປຈົນຫູໜວກພຸ້ນລະ. ຝຶກ ຮູ້ຈັກບໍ່? ຝຶກ ຍັງວ່າເຮັດຫາເນາະ. ນັ້ນແຫຼະ ເຫັນນັ້ນເຫັນນີ້ກໍເຫັນມາທັງເບິດນັ້ນແຫຼະ ໄດ້ຍິນສຽງນັ້ນນີ້ ແຄ່ເຮົາຊິຢາກຮູ້ຍິນຈັ່ງຊີ້ ກຳນົດໄປຮູ້ຍິນກໍໄດ້. ເຫັນໄດ້ຮອດຄວາມຝັນຄົນພຸ້ນເນາະ ແມ່ນບໍ່ປາ? ມຶງຢ່າຝັນລາມົກໃດ ກູເວົ້າເດ້. ຖ້າກູຢາກຮູ້ ກູບໍ່ເປັ່ງເຂົ້າໄປຄາວດຽວຫັ້ນເດ້. ແຕ່ວ່າຖ້າກູຊິຮູ້ໄປເຮັດຫຍັງ? ຮູ້ແລ້ວເຈົ້າຂອງເປັນທຸກຢູ່ນີ້ນາ. ນັ້ນແຫຼະ ຕາທິບ ຫູທິບ ຫູດັງທິບມື້ນີ້ ປາກທິບ ລີ້ນທິບມື້ນີ້. ຖ້າເຈົ້າຂອງຍັງບໍ່ທັນໄດ້ລະຄວາມຍິນດີພໍໃຈຂອງເຈົ້າຂອງໄດ້ຢູ່ນັ້ນ ເປັນໂທດທັງນັ້ນແຫຼະ ແນວມື້ນີ້ ເອົາໄວ້ທີຫຼັງແນວນີ້ເນາະ. ອັນນີ້ເອົາຖືວ່າມັນເປັນຂອງແຖມຊະ. ແຕ່ວ່າຄົນສ່ວນມາກຢາກໄດ້ແນວມື້ນີ້ເດ້ ແມ່ນບໍ່? ຢາກໄດ້ໄປຂ້າເຈົ້າຂອງ. ເຮົາເຮັດເປັນມາພໍແຮງແລ້ວເດ້ ຂ້າເຈົ້າຂອງຕົວະ ໄປທ້ວງເຂົາວ່າ ຜູ້ນີ້ຊິຕາຍມື້ນີ້ ວັນທີເທົ່ານີ້ ເວລາເທົ່ານີ້ ມັນໄປຈາກຫັ້ນມາແລ້ວ ມັນຊິມາເປັນຈັ່ງຊີ້. ຖ້າຢາກລອດໃຫ້ເຈົ້າໄປທຳບຸນຈັ່ງຊີ້ຈັ່ງຊີ້ເດີ ນະ ເຫັນບໍ່ ມັນເສືອກ ເສືອກຕາຍອີ່ຫຼີ ບັກຫ່ານກໍເລີຍໄປຍິງໜູມາ ຍ່ຽວແຕກໃສ່ສົ້ງ ຖີບໄອ້ຟືນຍາມໜາວ ຖີບທວນກໍຊັກຕາຍຊ້ຳ ທີໜຶ່ງ ທີສອງມາກໍບອກເຂົາອີກ ທີສາມມາບອກ ທີສີ່ ເຂົາຊິມາຂ້າເຈົ້າຂອງຕິ. ເຂົາວ່າເຮົາເປັນປອບເດ້ ເປັນໂທດ ເຫັນບໍ່? ນັ້ນແຫຼະ ຈັ່ງຊັ້ນ ເລີຍວ່າ ຮູ້ໄປເຖາະ ມັນຊິຮູ້ອີ່ຫຍັງ? ແຕ່ຄັນໃນເມື່ອບໍ່ຮູ້ສຶກຕົວເຈົ້າຂອງວ່າເຈົ້າຂອງຍັງທຸກຢູ່ນີ້ ຮູ້ບໍ່ມີປະໂຫຍດ ຮູ້ມັນເປັນໂທດ ກໍເລີຍເລີກ ແມ່ນບໍ່? ຫັນເຂົ້າມາເບິ່ງເຈົ້າຂອງດີກວ່າ ບາດນີ້ ຫັນມາເບິ່ງຕົວນີ້. ຕະກີ້ວ່າຕາເຫັນນັ້ນເຫັນນີ້ ຢາກສອນ ຢາກສອນ ຢາກສອນຄົນ ດີ້ນລົນຮົນຫ້ວຍຢູ່ຫັ້ນ ຖ້າເຂົາຖຽງສູນຫຶບໆຢູ່. ນີ້ໂທດບໍ່ບາດນີ້? ອ່ານມາເບິດລະ ໃນພະໄຕປິດົກນີ້ ອ່ານ ຖ້າວ່າອ່ານແບບເຕັມທີ່ຂອງມັນເລີຍ ເຈັດລອບ ເຕັມທີ່. ອັນບອກປະເພດປັດໆປາຍໆນີ້ ລວມແລ້ວມັນ 10 ກວ່າລອບພຸ້ນເດ້ບາດນີ້. ທຸກສະບັບພ້ອມ ຢາກວ່າທ່ອງໄປເລີຍກໍຍັງໄດ້. ແຕ່ໄປສອນເຂົາເດ້ບາດນີ້ເນາະ. ສອນເຂົາ ວ່າເຂົາຖຽງກັນສູນໃສ່ເຂົາ ນີ້ນະ ມັນບໍ່ຮູ້ຈັກເຈົ້າຂອງຕົວນີ້ແໝ. ຖ້າເຂົາຖຽງນັ້ນນະ ສູນໃຫ້ເຂົາເດ້ບາດນີ້. ນີ້ຈັ່ງວ່າ ໂອ້ຍ ຄວາມຮູ້ນີ້ຂ້າເຈົ້າຂອງ ເພາະວ່າມັນເປັນຄວາມຮູ້ຈຳ ມັນບໍ່ແມ່ນຄວາມຮູ້ຈິງ ບໍ່ເປັນສິ່ງທີ່ເຮົາລະ ສູ້ຮູ້ລະບໍ່ໄດ້ດອກ. ກໍເລີຍວ່າບໍ່ຕ້ອງຮູ້ແມ່ງຈັກຢ່າງ ດີທີ່ສຸດ. ໂອ້ ແບບນີ້ນີ້ເອງ ເຫັນບໍ່? ກໍເລີຍບໍ່ໄດ້ຫົວຊາ. ຜູ້ຊິບວດມາດົນ 100 ພັນສາກໍຊ່າງ ກູບໍ່ງຶດ. ແຕ່ພັນສາກໍຊ່າງ ກູບໍ່ງຶດ. ຖ້າຍັງລະ ອາລົມຄວາມຮູ້ສຶກ ຄວາມພໍໃຈ ແລະ ບໍ່ພໍໃຈບໍ່ໄດ້ ເສີຍໆຢູ່. ຊິເປັນອີ່ຫຍັງກໍແລ້ວແຕ່ ປທ ໃດກໍຊ່າງ ມັນບອກໄປຖຽງກັນເວກວາກເວກວາກຢູ່ ມັນ ປທ ໃດລະຫັ້ນເນາະ. ສຶກອອກໄປເຮັດຫຍັງ ຖະຫຼະໄດ້ແມ່ເນາະ ຈັ່ງຊັ້ນແຫຼ້ວ.